ପଦ୍ମପତି ନାସିନ୍ଦ୍ର ପାଖରେ ତାଙ୍କର ଚରଣର ବିନ୍ଦରେ ମୋର ପ୍ରଣତି ଜଣାଉଛି। ସେହି ପରିବାରଙ୍କୁ ଶକ୍ତି ଦିଅନ୍ତୁ, ସାହସ ଦିଅନ୍ତୁ ଏ ପ୍ରକାର ମହାବିପଦକୁ ସାମ୍ନା କରିବା ପାଇଁ। ବାସ୍ତବିକ ଓଡ଼ିଶା ତ ସଦାସର୍ବଦା ପ୍ରାକୃତିକ ବିପର୍ଯ୍ୟୟର ସହଚର, ସଦାସର୍ବଦା ପ୍ରାକୃତିକ ବିପର୍ଯ୍ୟୟ ଯେପରି ଓଡ଼ିଶାର ସାଥୀ। ଆଜି ଅଫିସରେ କାମ କରୁଥିବା ସମୟରେ ଜଣେ ସାଥୀ ମହୋଦୟ କହିଲେ ଭାଇ, ପ୍ରତ୍ୟେକ ବର୍ଷ ଗତ 49 ବର୍ଷ ହେଲା ପ୍ରତ୍ୟେକ ବର୍ଷ ଏଇ ଅକ୍ଟୋବର ମାସରେ ଓଡ଼ିଶାରେ କିଛି ନା କିଛି ବିପର୍ଯ୍ୟୟ ହେଉଛି। ସେ ବାତ୍ୟା ହେଇପାରେ, ବନ୍ୟା ହେଇପାରେ, କିଛି ନା କିଛି ବିପତ୍ତି ଗତ 49 ବର୍ଷ ହେଲା ଚାଲିଛି। ଏକ ଆକଳନ ଜଣାପଡ଼ିଛି। ଯାହା ବି ହଉ, ଆମେ ସମସ୍ତେ ପରମାତ୍ମା ପରମେଶ୍ୱର ମା ଦୁର୍ଗା ଦୁର୍ଗତି ନାସିଙ୍କର ପାଖରେ ବିନମ୍ର ପ୍ରଣତି ଜଣାଇବା। ଓଡ଼ିଶାକୁ ଶକ୍ତି ଦିଅନ୍ତୁ, ସାହସ ଦିଅନ୍ତୁ ଏ ପ୍ରକାର ବିପର୍ଯ୍ୟୟକୁ ସାମ୍ନା କରିବା ପାଇଁ। ବିଜୟାଦଶମୀର ଶୁଭ ଅବସରରେ ନବରାତ୍ର ଆରମ୍ଭ ହେଇଯାଇଛି ଏବଂ ଏ ନବରାତ୍ରର ଅବସରରେ ମୁଁ ଆପଣମାନେ ସମସ୍ତଙ୍କୁ ମୋର ହୃଦୟର ଅନ୍ତଃସ୍କରଣରୁ ଶୁଭ ଅଭିନନ୍ଦନ ଜଣାଉଛି ଏବଂ ମାଆଙ୍କ ପାଖରେ ପ୍ରଣାମ ଜଣାଉଛି। ସବିନୟ ପ୍ରାର୍ଥନା କରୁଛି ଆପଣ ସମସ୍ତଙ୍କର ଚଲାପଥ କୁଶଳିତ ହେଉ, ଆପଣମାନଙ୍କର ଭବିଷ୍ୟତ ଉଜ୍ଜଳମୟ ହେଉ। ମୁଖ୍ୟ ଅତିଥି କହୁଥିଲେ ଯେ ବର୍ତ୍ତମାନ ସମାଜରେ ସ୍ୱାର୍ଥପରତା ଭରି ଯାଇଛି, ସମସ୍ତେ ଭାବୁଛନ୍ତି ଆପେ ବଞ୍ଚିଲେ ବାପର ନା। ମୁଁ ଭାବୁଛି ଆଜିର ବିଷୟ ଏଇଠୁ ଆରମ୍ଭ କଲେ ଠିକ ହବ ଯେ ବିଜୟାଦଶମୀ ଅବସରରେ ଯେତେବେଳେ ସାରା ଭାରତବର୍ଷ କାହିଁକି ପୃଥିବୀରେ ଯେଉଁଠି ଯେଉଁଠି ହିନ୍ଦୁ ଅଛନ୍ତି ସମସ୍ତେ ବିଜୟାଦଶମୀ ପାଳନ କରୁଥିଲା ବେଳେ, ଦଶହରା ପାଳନ କରୁଥିଲା ବେଳେ, ଦୁର୍ଗାପୂଜା ପାଳନ କରୁଥିଲା ବେଳେ, ମହାସମାରୋହରେ, କେମିତି ଆଜି ଆମ ସମାଜ ଭିତରେ ଏ ଆତ୍ମକେନ୍ଦ୍ରିକ ଭାବ ଜାଗ୍ରତ ହେଲା, କେମିତି ମାରି ଆସିଲା ଆମ ସମାଜ ଭିତରକୁ ଏ ଆତ୍ମକେନ୍ଦ୍ରିକ ଭାବ। କିଛି ଐତିହାସିକ କୁହନ୍ତି ବିଦେଶୀ ବିଜାତୀୟ ମାନଙ୍କର ପ୍ରତାଡ଼ନାରେ, ସେମାନଙ୍କର ଅତ୍ୟାଚାରରେ, ସେମାନଙ୍କର କୁଟକପଟତାରେ ଆମ ଭିତରେ ଏ ପ୍ରକାର ହୀନମାନ୍ୟତା ତିଆରି ହେଲା। କିନ୍ତୁ ବାସ୍ତବିକ ତାହେଲେ ଏ ହୀନମାନ୍ୟତା ଆମ ଭିତରୁ ଆରମ୍ଭ ହେଇଛି। ଆମରି ଭିତରେ ପରସ୍ପର କଳହ ଝଗଡ଼ା କାରଣରୁ ଆରମ୍ଭ ହେଇଛି। ବିଜୟାଦଶମୀ ଏ କ'ଣ ବାର୍ତ୍ତା ଦଉଛି? ବିଜୟାଦଶମୀ ଏହି ବାର୍ତ୍ତା ଦଉଛି ଧର୍ମ ଉପରେ ଅଧର୍ମର ବିଜୟ, ଅନୀତି ଉପରେ ନୀତିର ବିଜୟ, ଅନ୍ୟାୟ ଉପରେ ନ୍ୟାୟର ବିଜୟ। କୁଚକ୍ରାନ୍ତ ଉପରେ ସାହସର ବିଜୟ, ସନ୍ତ୍ରାସବାଦ ଉପରେ ସାହସର ବିଜୟ, ଧୈର୍ଯ୍ୟର ବିଜୟ ଆଜି ବିଜୟାଦଶମୀର ସୂଚନା। ବାସ୍ତବିକ ଆମ ସମାଜରେ ଏଇ ଯୋଉ କିଛି ନକାରାତ୍ମକ କଥା ବିକାଶ ଘଟିଛି, ବଢ଼ିଯାଇଛି, ଏସବୁ କ'ଣ ଆଜି ହେଇଛି ନା ଅତୀତରେ ହେଇଥିଲା? ସତ୍ୟଯୁଗରେ କ'ଣ ଏ ପ୍ରକାର ନକାରାତ୍ମକ କଥା ନଥିଲା? ଯେତେବେଳେ ମହିଷାସୁରର କୋପରେ, ମହିଷାସୁରର ଅତ୍ୟାଚାରରେ ସ୍ୱର୍ଗ ମଧ୍ୟ ପାତାଳ ତ୍ରିଭୁବନ ପ୍ରକମ୍ପିତ ହେଉଥିଲା, ବାରମ୍ବାର ଦେବଲୋକକୁ ପରାଜିତ କରୁଥିଲା ମହିଷାସୁର, ତାର ସେନାପତି ଚଣ୍ଡ ମୁଣ୍ଡ ସୁମ୍ଭ ନିଶୁମ୍ଭ ଏମାନଙ୍କୁ ଧରିକି ବାରମ୍ବାର ସେ ପରାସ୍ତ କରୁଥିଲା ଦେବତାମାନଙ୍କୁ। ଶେଷରେ ଦେବତାମାନେ ଭୀତଗ୍ରସ୍ତ ହେବେ, ଭୟଭୀତ ହେବେ, ବୋଲେ କ'ଣ କରିବା ଆମେ ବାରମ୍ବାର ହେଉଛେ। ଶେଷରେ ସମସ୍ତ ଦେବତା ଏକାଠି ହେଇ ତ୍ରିଦେବଙ୍କ ପାଖରେ ଶରଣ ପଶିଲେ, ବ୍ରହ୍ମା ବିଷ୍ଣୁ ମହେଶ୍ୱରଙ୍କ ପାଖରେ ଶରଣ ପଶିଲେ, ପ୍ରଭୁ ଆପଣ କିଛି ଉପାୟ କରନ୍ତୁ,
महिषार अत्याचार आम समस्त भीतस्त आम समस्त अत्याचारित आज जिन समाज अनेक व्यक्ति अत्याचारित विभिन्न कारण तो ब्रह्मा विष्णु महेश निजर अक्षमता प्रकाश कले कहले आम समस्ते जदि एकाएका लड़ा के महिषासुर को पारा ना ये महिषासुर ये ब्रह्मा भाई बलियान ये कठिन तपस्या करी महाबलशाली होती आम कहीं पारा ना एकाएका लड़की से कौन हम हाँ से सामूहिक शक्ति दरकार आम समाज एकाठी हवा बाहर जाए पारा एकाठी युद्ध करा एकाठी युद्ध करें पारा ना कौन कर समस्त शक्ति को ठूल कर एक महाशक्ति निर्माण करने को पड़ो आई महाशक्ति महामाया नाम सी विराजमान करेंगे एवं महिषासुर दर्प को सी चूर्ण करेंगे आम समस्ते जाचे समस्त देवता सौर्य माँ दुर्गा दुर्गति लाश्री प्रकट होते एवं समस्त देवता अस्त्र समस्त देवता समर्पण कर समस्त देवता अस्त्र समस्त देवता अस्त्र द्वारा माँ दुर्गा दुर्गति लाश्री महिषा को युद्ध पाई ललकार कर आह्वान देते महिषासुर शुणी असिला कहला जो देवता मान को बारंबार परास्त कर पुणी गोटे महिला आसी तुम सागर लड़ब ये अबला दुर्बला हसी बोल कहला मुझे लड़िया सुमन स्मृत मजा सुमन सुम को पठे ये नवरात्र समय रे ये युद्ध आरंभ होता माँ दुर्गा दुर्गति नाश प्रकट होते नवरात्र समय युद्ध है सुमन सुम निहत है चंडमुंड निहत है रक्तवीर्ज निहत है महिषासुर थरी उठिला मोर दुर्दश सेनापति मान को किए परास्त कला सामान्य महिला ये माँ मान उपस्थित अच्छा अबला दुर्बला नुहे से महामाया महाशक्तिशाली महिषासुर अपेक्षा कर पारा नहीं जुदा क्षेत्र रंग प्रदान कला एवं माँ को हत्या कले ये विजया दशमी अवसर में दशमी दिन आज चार दिन पर समाज एक महासंकट उधार है एवं समस्त देवता मैंने माँ दुर्गा स्तुति गान कले से दिन ठीक माँ दुर्गा पूजा चलिए ये आख्याय एक पौराणिक किंवदंती कहु जो माँ सती दक्ष प्रजापति यज्ञ निज को आहुति नहीं स्वामी अपमान को सह्य न कर कारण माँ सती दक्ष प्रजापति कन्या दक्ष प्रजापति सहमति ना सती को विवाह करते शिव को बोली कितु माँ सती प्रथम रू ही शिवान रंगी थे शिव को अत्यंत भल पाते से शिव को बहुत करते शिव को अपमान नापी जो दक्ष प्रजापति यज्ञ कर समस्त निमंत्रण कला शिव को निमंत्रण कराला ना कौन कारण हो पाए माँ मैंने समस्ते भल भाव जानती प्रत्येक झीर माँ बापा माँ प्रति दुर्बलता थाए बुढ़ा बुढ़ी होगा पर्यटन दुर्बलता थाए तेना माँ सती कह कौन असुविधा है मुझे बुझे मो बापा कहीं मुझे निमंत्रण कर जाए पहुँचती दक्ष प्रजापति बुझे कौन से आहरी अपमानित कर अपमान को सही पार ना माँ सती यज्ञ पुण्य ध्यास देते एक शिव जो जानले शिव निजी को संभाल पारे ना तांग नृत्य कर पहुंचा यज्ञशा एवं माँ सती अर्धदग्ध शरीर को सी कांधे पकई जो नृत्य कर नृत्य करा पृथ्वी त्रिभुवन प्रकम्बित होता समस्त भय व्याकुल हो ये पृथ्वी प्रलय हो कौन करगवान विष्णु सुदर्शन चक्र ने माँ तर शरीर को बाउन खंड कर बाउन जगह पकईदे शिवंर राग क्रोध शांत है आज बाबर शक्तिपीठ हिसाब से सारा पृथ्वी में विराजमान कर मंदिर आज विराजमान करुच्ची विभिन्न जगह केवल भारत बर्ष नुहे भारत बाहर भी आज
ମାଙ୍କର ଶକ୍ତିପୀଠ ବିରାଜମାନ କରୁଛି। ଆପଣମାନେ ଜାଣି ଆଶ୍ଚର୍ଯ୍ୟ ହେବେ, ଢାକାରେ ମାଙ୍କର ମନ୍ଦିର ଅଛି, ମା ଢାକେଶ୍ୱରୀ। ଆମେ ସମସ୍ତେ ଜାଣିଛେ ବାଂଲାଦେଶ ଏକ ମୁସଲମାନ ବହୁଳ ଦେଶ, ବହୁତ କମ ସଂଖ୍ୟାରେ ହିନ୍ଦୁ ଅଛନ୍ତି, କିନ୍ତୁ ଆପଣମାନେ ସମସ୍ତେ ଜାଣିକି ଆଶ୍ଚର୍ଯ୍ୟ ହେବେ, 20,000 ପୂଜା ମଣ୍ଡପ ତିଆରି ହେଇଛି ବାଂଲାଦେଶରେ। 20,000 ସ୍ଥାନରେ ଦୁର୍ଗା ପୂଜା ହେଉଛି ବାଂଲାଦେଶରେ, କେବଳ ବାଂଲାଦେଶରେ ନୁହେଁ, ଆବୁଧାବିରେ ବି ପୂଜା ହେଉଛି। ମୁସଲମାନ ବହୁଳ ଦେଶ, ମୁସଲିମ ଦେଶ, ଆମେରିକାରେ ପୂଜନ ହେଉଛି ଖ୍ରୀଷ୍ଟିଆନ ଦେଶ, ଲଣ୍ଡନରେ ପୂଜନ ହେଉଛି ଖ୍ରୀଷ୍ଟିଆନ ଦେଶ, ସବୁ ଜାଗାରେ ଆଜି ମାଙ୍କର ପୂଜନ ହେଉଛି। କାରଣ କ'ଣ? କି ସନ୍ଦେଶ ମା ଦେଇଛନ୍ତି? ଏହି ସନ୍ଦେଶ ଦେଇଛନ୍ତି, ଅନ୍ୟାୟ ଉପରେ ନ୍ୟାୟର ବିଜୟ, ଅନୀତି ଉପରେ ନୀତିର ବିଜୟ, ଅଧର୍ମ ଉପରେ ଧର୍ମର ବିଜୟ। ସେଇଥିପାଇଁ ଆଜି ଦଶହରା ପୂଜା ସତ୍ୟ ଯୁଗରୁ ଚାଲି ଆସିଛି। ଦ୍ୱାପର ଯୁଗରେ କିଛି ଥିଲା କି? ଦ୍ୱାପର ଯୁଗରେ ବି ଥିଲା, ଦ୍ୱାପର ଯୁଗରେ, ଏ ତୃତୀୟ ଯୁଗରେ, ସତ୍ୟ ଯୁଗ ପରେ ତୃତୀୟ ଯୁଗ, ଏ ତୃତୀୟ ଯୁଗରେ ଯେତେବେଳେ ଭଗବାନ ରାମଚନ୍ଦ୍ର ଯେତେବେଳେ ପିତା ଆଦେଶ ପାଳନ କରିବା ପାଇଁ ମରିଥିଲା, ପୁରୁଷୋତ୍ତମ ଭଗବାନ ରାମ ବାପାଙ୍କର ଆଦେଶ ପାଳନ କରିବା ପାଇଁ ଯେତେବେଳେ 14 ବନବାସକୁ ଯାଇଛନ୍ତି, ମା ସୀତାଙ୍କର ଅପହରଣ କରିଛି ମହାପାପୀ ରାବଣ, ମା ସୀତାଙ୍କୁ ଉଦ୍ଧାର କରିବା ପାଇଁ ଭାଇ ଲକ୍ଷ୍ମଣ ସହିତ ଯେତେବେଳେ ଯାଇଛନ୍ତି ଭଗବାନ ରାମ, ଏକୁଟିଆ ଲଢ଼ିବା ପାଇଁ ଯାଇନାହାନ୍ତି, ସିଏ ବି ସଂଗଠନ କାମ କରିଛନ୍ତି। ଦକ୍ଷିଣରେ ବିରାଜମାନ କରୁଥିବା ସମସ୍ତ ବନବାସୀ ଭାଇମାନଙ୍କୁ ଧରିକି ସେ ଏକ ସଂଗଠନ ତିଆରି କଲେ। ପୁରାଣରେ କୁହାହେଉଛି ବାନର ଭାଲୁକମାନଙ୍କୁ, ବନବାସୀ ଭାଇମାନେ ସେଇମାନଙ୍କୁ ଧରିକି ଏକ ଦୁର୍ଦ୍ଦଶ ସୈନ୍ୟ ବାହିନୀ ଲଢ଼ିଲେ ଏବଂ ସମୁଦ୍ରରେ ସେତୁ ମଧ୍ୟ ତିଆରି କଲେ, ଲଙ୍କାପୁରୀ ବିଜୟ କଲେ। ଏଇ ବିଜୟ ଦଶମୀ ଦିନ ନବରାତ୍ର ସମୟରେ ଚଣ୍ଡୀପାଠ କରି ଭଗବାନ ରାମ ମା ଦୁର୍ଗାଙ୍କୁ ପ୍ରସନ୍ନ କରିଥିଲେ। ଆମେ ସମସ୍ତେ ଜାଣିଛେ କମଳ ରୟନ ରାଜୀବ ଲୋଚନ ପ୍ରଭୁ ଶ୍ରୀରାମ, 107 ପଦ୍ମ ହେଲା, ଆଉ ଗୋଟିଏ ପଦ୍ମ ମିଳିଲା ନାହିଁ। ନିଜର କହିଲେ ମୁଁ ତ କମଳ ରୟନ, ଆଖିକି ଟାଣି ଦେଇକି ମୁଁ ମାଙ୍କୁ ସନ୍ତୁଷ୍ଟ କରିବି। ଯେତେବେଳେ ତୀରର ମୂଳରେ ଆଖିକୁ ସେ ଟାଣିବାକୁ ଯାଉଛନ୍ତି, ମା ପ୍ରକଟ ହେଲେ, ମା ସମାଜର ମଙ୍ଗଳ ପାଇଁ ତୁମର ଜନ୍ମ, ତୁମେ ଆଖି ତାର ନାହିଁ, ମୁଁ ତୁମକୁ ଆଶୀର୍ବାଦ କରୁଛି, ତୁମେ ନିଶ୍ଚୟ ମହାପ୍ରତାପୀ ବିଧର୍ମୀ ରାବଣ ଉପରେ ତୁମେ ବିଜୟ ପ୍ରାପ୍ତ କରିବ। ବିରଥ ରାମ ରଥ ନାହିଁ ତାଙ୍କ ପାଖରେ, ବହୁତ କିଛି ଅସ୍ତ୍ରଶସ୍ତ୍ର ବି ନାହିଁ, କିନ୍ତୁ ମାଙ୍କର ଆଶୀର୍ବାଦରେ ଏହି ବିଜୟାଦଶମୀ ଅବସରରେ ସିଏ ରାବଣ, କୁମ୍ଭକର୍ଣ୍ଣ, ଇନ୍ଦ୍ରଜିତ ରାବଣର ସମସ୍ତ ବଂଶକୁ ବିନାଶ କରିକି ଲଙ୍କା ଉପରେ ବିଜୟ ପ୍ରାପ୍ତ କରିଥିଲେ। ଏବଂ ଯେତେବେଳେ ଲକ୍ଷ୍ମଣ କହିଲେ ଭାଇ ସ୍ୱର୍ଣ୍ଣପୁରୀ ଲଙ୍କା ଆମେ ଏଠି ରହିଯିବା କାହିଁକି ଯିବା, ସେ ତ ଭରତ ରାଜା ହେଲାଣି, 14 ହେଲାଣି, ତାର ବୋଧେ ମୋହ ହୋଇଯାଇଥିବ, ତେଣୁ ସିଏ ହୁଏତ ରାଜଗାଦୀ ଛାଡ଼ିବ କି ନାହିଁ, ତେଣୁ କାହିଁକି ଯିବା, ଏଠି ରହିଯିବା। ମାନନୀୟ ମୁଖ୍ୟ ଅତିଥି ମହୋଦୟ କହୁଥିଲେ ତାଙ୍କର ଭଗବାନ ରାମଙ୍କର ଯେଉଁ ଉକ୍ତି ସେଥିରୁ ଅଧା କହିଥିଲେ, ମୁଁ ପୁରା ଉକ୍ତି ଆପଣମାନଙ୍କୁ କହୁଛି। ଅବି ସ୍ୱର୍ଣ୍ଣମୟୀ ଲଙ୍କା ନୟ ଲକ୍ଷ୍ମଣ ରୋଚତେ ଜନନୀ ଜନ୍ମଭୂମିଶ ସ୍ୱର୍ଗାଦପୀ ଗରିଅଛି। ହେ ଲକ୍ଷ୍ମଣ ସ୍ୱର୍ଣ୍ଣମୟୀ ଲଙ୍କା ହେଇପାରେ, କିନ୍ତୁ ଇଏ ମୋତେ ଭଲ ଲାଗିବ ବୋଲି ଆପଣମାନେ ସମସ୍ତେ ଯେଉଁମାନେ ଏଠି ବସିଛନ୍ତି, ଯେଉଁମାନେ ଚାକିରି କରିଥିଲେ, ଯେତେବେଳେ ଦଶହରା ଛୁଟି ହେଇଯାଏ, ଅନ୍ୟ କିଛି ଛୁଟି ହେଇଯାଏ, ଗାଁକୁ ଯେତେବେଳେ ମନ ହୁଏ ଯିବା ପାଇଁ, ଚତୁର୍ଯୁଗ ଆମକୁ କିଛି ଅନ୍ଧାର ଦିଶେ, ଗାଁ ହେ ଗୋଟେ ବାଟ ଦେଖାଯାଏ, କେଉଁଠି ଗାଡ଼ି ମିଳିବ, କେଉଁଠି ଘୋଡ଼ା ମିଳିବ, ନହେଲେ ସାଇକେଲ ମିଳିବ, ନହେଲେ ଚାଲି ଚାଲିକା, କେମିତି ମୁଁ ଗାଁରେ ପହଞ୍ଚିବି, ଗାଁ ଗାଁ ଗାଁ, ଗାଁର ମମତାକୁ କେହି ତୁଟେଇ ପାରିବେ ନାହିଁ। ଏହି କଥାକୁ ଭଗବାନ ରାମ ତାଙ୍କର ଜୀବଦଶାରେ କହିଛନ୍ତି ଏବଂ ଲକ୍ଷ୍ମଣଙ୍କୁ ଉତ୍ତର ଦେଇଛନ୍ତି। ସଂଗଠନ କରିକି ମହାପ୍ରତାପୀ ରାବଣ, ଯିଏ କହୁଥିଲା ମୁଁ ସ୍ୱର୍ଗକୁ ଶ୍ରୀମତୀ ଦେବି, ଯିଏ କହୁଥିଲା ସମସ୍ତ ଦେବତାମାନେ ମୋର ପଦଲେହନ କରୁଛନ୍ତି, ସେ ରାବଣକୁ ସେ ନିହତ କରିପାରିଥିଲେ ମା ଦୁର୍ଗାଙ୍କର ଆରାଧନା କରି। ସେଇଥିପାଇଁ ଦୁର୍ଗା ପୂଜା ସଂଗଠନ ଶକ୍ତିର ପୂଜା, ଦୁର୍ଗା ପୂଜାର ଅର୍ଥ ହେଲା ସଂଗଠନ ଶକ୍ତିର ପୂଜା। ଦୁର୍ଗା ପୂଜା କରିକି କେବଳ ମାଇକି ବଜାଇକି କେବଳ ଆନନ୍ଦ ଉଲ୍ଲାସ କରିବାର ନୁହେଁ, ଏକ ସଂଗଠନର କଥା। ଦ୍ୱାପର ଯୁଗରେ ହେଇଥିଲା କି? ହଁ, ଦ୍ୱାପର ଯୁଗରେ ବି ହେଇଥିଲା। ଦ୍ୱାପର ଯୁଗରେ ବି ଏହି ସଂଗଠନ ଶକ୍ତି ଦ୍ୱାରା
महा कोचकी दुर्योधन महामारी दुर्योधन को तार सरंश को ध्वंस कराइला संगठन शक्ति द्वारा पांडव मान को संगठित करी भगवान कृष्ण महाभारत युद्ध रचना करते महाभारत युद्ध में समस्त वीरधर्मी मान को विनाश कर जानसे जब कपट पसारे पांडव मान हरिगले बार वर्ष वनवास गोटे वर्ष अज्ञातवास रही ए अज्ञातवास समय विराट नगर में जो आश्रय नहीं पांडव मैंने एक समी वृक्ष अस्त्रशस्त्र को लुचे रखी थे विजयादशमी अवसर में जब पांडव मान अज्ञातवास सर जब कीचकर बध होगा बोले दुर्योधन पाखे खबर पहुंचला दुर्योधन कहला कीचक को कहीं बध करना भीम छड़ा तेज विराट राज्य निश्चित भाव में लिखी कहीं विराट राज्य को जो आक्रमण कर कौरव सेना सप्तरथी भीष्म द्रोण कर्ण अश्वत्थामा कुर्माचार्य ये सब सप्तरथी आक्रमण कर विराटपुरी विराट राजा थरले कौन हम कि विराट विराट राजनंदिनी उत्तरा से कौन किसी चिंता करनी तुम बृहन्नला को सांगे ले जाओ बृहन्नला को सांगे ले जाओ सी युद्ध को जय करके आसब समस्त हसिले कहले बृहन्नला सी पुरुष नहीं कि महिला नुहे सी युद्ध कर हाँ सी युद्ध कर ले जाओ बृहन्नला जिते बड़े युद्ध क्षेत्र में पहुंचुं उत्तर सारथी है से कह समी वृक्ष पाख को नहीं चल समी वृक्ष पाखर जो गांडीव को बाहर कर धन जिते से गुण धरती गुण धरी सारिकी से केवल गुण को टे छाड़ी त्रिभुवन प्रकम्पित है सप्तमारथी कह ये तो उत्तर नुहे जवाब ये उत्तर नुहे जवाब ये निश्चित भाव अर्जुन जवाब अर्जुन ताले आसी खोला पकड़े कि दुर्भाग्य से दिन सौभाग्य पांडव मानक कौरव मानक दुर्भाग्य से दिन ही तेरह वर्ष पूरी जाता युद्ध है युद्ध ने जड़े मात्र अर्जुन संपूर्ण कौरव सेना को परास्त करते एक संगठन शक्ति को जो शक्ति हर पारा कमी हर पारा कारण ये संगठन शक्ति पाखे विधर्मी था ये संगठन शक्ति पाखे अन्याय था ये संगठन शक्ति पाखे कुनीति था सुनीति ना धर्म ना से परास्त से संगठन शक्ति दरकार एक सुसंगठित शक्ति दरकार जे धर्म रे थी जे न्याय रे थी एक प्रकार एक संगठन शक्ति ये द्वापर युग कलि युगरे भी ये विजयादशमी महात्म विभिन्न प्रदेश में आम भारत वर्ष प्रचलित अच्छी उत्तर दक्षिण दक्षिण पर्यंत पश्चिम पूर्व पर्यंत सब जगह महासमारोह विजयादशमी पालन होने समस्ते जानी अनेक आज दक्षिणात जी राज्य अच्छी आंध्र हौ केरल हौ कर्णाटक हौ तमिलनाडु हौ महाराष्ट्र हौ ये विजयादशमी के शुभ अवसर भावती यही अवसर में खड़ी छुआ हुए आम गणेश पूजा सरस्वती पूजा खड़ी छुआ कि विजयादशमी दशहर आश्विन शुक्ल दशमी दिन दक्षिण में खड़ी छुआ पर्व करती तीन वर्ष चार वर्ष पिला